ວັນນີ້ນ້ອງຈະໄປທຳບຸນທີ່ວັດ ແຕ່ທຳບຸນຂອງນ້ອງນີ້ທຳຕອນຄ່ຳນະ. ຕອນນີ້ກໍກຳລັງຈະໄປຊື້ຂອງ. ດຽວເຮົາຕ້ອງຕຽມຂອງອະໄລບ້າງ ໄປເບິ່ງນຳກັນເລີຍ. ຮອດຮ້ານແລ້ວ. ໂອ້ໂຫ ຍີ່ປຸ່ນແຖວນີ້ເຍອະເດີ. ດຽວມາເບິ່ງເຄື່ອງຊິປ້ອນບີສິມພະ ພາທຸກຄົນມາເບິ່ງນຳກັນ. ອັນນີ້ເພິ່ນຂາຍຢູ່ເຮືອນ. ໂອ້ຍ ຕົວໝານ້ອຍ. ຂາຍແດ່ລູກ. 10,000 ເພັດພອຍ. ອັນນີ້ 10,000. ມີເພັດ ມີພອຍ ມີຄົບໝົດທຸກຢ່າງ. ແບບດີແນວໃດ ຖ້າເຮົາປ້ອນເພັດພອຍນະ? ຮະ? ຖ້າເຮົາປ້ອນເພັດພອຍ ຄວາມໝາຍ ເກີດຊາດໜ້າມັນກໍຈະມີເພັດ ມີພອຍ ມີຫຍັງຫຼາຍຢ່າງມາ. ໂອ້ ທັງກອງເງິນກອງທອງກອງຄຳ. ຂໍເບິ່ງແດ່ເດີ. ກອງເພັດກອງພອຍ. ອັນນີ້ມີຫຍັງ? ອັນນັ້ນກະເປົາ. ກະເປົາ. ກະເປົາເງິນ ກະເປົາຄຳ ພາເຂົ້າ ອັນນີ້ນະ. ລາຄານີ້ເລີຍຫວາ? ເອີ ລາຄາຕາມນີ້ເລີຍ. ອັນນີ້ນະ ພາເຂົ້າ. ກະເປົາເງິນ ກະເປົາຄຳ ອັນນີ້ເດ້. ຈ້າ ດຽວນັ່ງກ່ອນ ນັ່ງກ່ອນ. ນັ່ງ ນັ່ງ ນັ່ງ. ອັນນີ້ດອກບົວ. ທານແລ້ວ ທານແລ້ວໃຫ້ຫຼັກໃຫ້ແຫຼມ. ເກີດຊາດໜ້າແລ້ວໃຫ້ມີເງິນມີຄຳຄືດອກບົວນີ້. ເອີ ລົດ ອັນນີ້ນະ ໝາກກະລິງ ຢາກດັງ ໂດ່ງດັງເນາະ ໂດ່ງດັງ. ອັນນັ້ນກີຕາ ຢາກເປັນນັກຮ້ອງນັກລຳ. ອັນນີ້ລູກຫົວໃຈ ລູກແກ້ວມະນີມິດ ອັນນີ້ນະ. ອັນນີ້ຕິບເຂົ້າ ເກີດຊາດໜ້າໃຫ້ມີໝົດທຸກຢ່າງ. ອັນນີ້ທຸງເຫຼັກ ທຸງຊໍ ທຸງໄຊ. ອໍ ມີຫຼາຍແນວເນາະ. ເອີ ມີເຮືອນ ມີລາຄາຂຽນໃສ່ນີ້ພ້ອມ ມີເຮືອນອີກ. ເອີ ເຮືອນ ມີລົດບໍ່? ມີປະຕູ ຫົວໃຈນີ້ແພງ ມີອັນນີ້ ອັນໂຊກລາບ. ເອີ ຫົວໃຈນີ້ຄືແພງ. ອັນນີ້ກອງ ເຈົ້າຂາຍຢູ່ວັດອັນໜຶ່ງ 50,000. ອັນນີ້ນະ ອັນນີ້ລະ 100,000 ຢູ່ວັດ ເຂົາຂາຍເປັນທຸງເຄິ່ງ. ເອີ ຫົວໃຈນີ້ວ່າແນວໃດ ຄົນທີ່ບໍ່ມີແຟນ ກອງ ອັນນີ້ ເອີ ເອົາຊື້ໄປໃສ່ໂລດ ຫົວໃຈເກີດຊາດໜ້າຈະມີຫົວມົກຫົວໃຈ ຈະບໍ່ຂາດຫົວໃຈ. ໂອ້ ອັນນີ້ທຸງ ອັນທຸງໄຊ ທຸງໄຊ ຕົ້ນໂພຕົ້ນໄຊ. ອັນນີ້ແຫຼະ ຄັນໄດສະຫວັນ. ບ້າປະມານ ມັນຂີ້ຝຸ່ນ ມັນຂີ້ຝຸ່ນ. ມີຜາສາດ ຫໍຜາສາດ ງາມເນາະ. ເອີ ຫໍຜາສາດ ອັນນີ້ນະ ເທົ່າໃດ ຫໍຜາສາດ? ອັນນັ້ນ 80 ເອີ ອັນນີ້ 80 80,000 ກີບ. ເອີ ຄິດວ່າບັກກອດມາກ ມັນຊິຍ່າງລົງມາ. ຄືບໍ່ໃຫ້ ລາຄານີ້ບໍ່ຫຼຸດເລີຍແມ່ນ ບໍ່? ບໍ່ຫຼຸດເລີຍ ລາຄາເຂົາຕີມາໃຫ້ເລີຍ. ຫົວໃຈເງິນກັບຫົວໃຈຄຳນີ້ຕ່າງກັນ. ເອີ ອັນໜຶ່ງລະ 20,000 ຄູ່ໜຶ່ງຫວາ ກິກໜຶ່ງ 20,000. ຄັນໄດສະຫວັນ ອັນນີ້ ບົນໂຕະເບເບ ຄັນໄດສະຫວັນຈ້າ. ມີຫົວໃຈ ຂະໜາດເກີດຊ່ຳນີ້ຍັງມີຫົວຫົວໃຈເລີຍ. ໂຊກລາບ ອັນນີ້ ຂໍໂທດ ໂຊກລາບ. ອັນນີ້ແມ່ນຜີກະທຸງເນາະ ແຜ່ນໂຊກລາບ ທຸງໄຊອັນເດ້. ອັນໜຶ່ງເທົ່າໃດ? ອັນ 30 ທຸງຊໍ ທຸງໄຊ. ເອົາຫົວໃຈແລ້ວຊິມີມຸກມີໃຈອັນໜຶ່ງ. ຄຳພູຄຳໄຮກໍເອົານີ້ລະບໍ່ນາງ. ອັນນີ້ຕິບເຂົ້າ ບໍ່ໄດ້ ເອົາໄລ່ລະ 30,000 ເຂົາຂາຍຢູ່ຫັ້ນ 80,000. ເຫັນອັນເອື້ອຍອັນນັ້ນກໍ ໂອ້ ມີລົດນຳ ຢູ່ນີ້ ຟິດເນັດ. ອັນນີ້ລົດ ອັນນີ້ລົດວີໂກ້ຫວາ. ເອື້ອຍຈະຊື້ລົດ ເກີດຊາດໜ້າຈະມີລົດຂີ່ ຊາດນີ້ບໍ່ມີແລ້ວ. ລົດວີໂກ້ ລົດຫຍັງກໍມີ ເກີດມາພ້ອມກັບລົດ. ຄຳຫຼ້າຊື້ລົດໄໝ ຄຳຫຼ້າ ຊາດໜ້າມີລົດຂີ່ໄດ໋. ຊາດນີ້ກໍມີຢູ່ ລົດຈັກ. ກະເປົາເງິນ ກະເປົາຄຳ ສວຍນະນີ້ ໜັກອີກ. 50 ອັນນີ້ຕ້ອງມີໄດ້ນີ້ເນາະ. ເອີ 10,000 50 ກະເປົາເງິນ ກະເປົາຄຳ ອັນລະ 20,000 ກີບ. ກະເປົາເງິນ ກະເປົາຄຳ ເອົາເພື່ອຂ້ອຍແດ່ເດີ. ເຂັມເງິນເຂັມຄຳ 20,000 ມັນກໍຂາຍ 30. ໂອ້ ເຂັມເງິນເຂັມຄຳ 20,000 ຕໍ່ຖົງໜຶ່ງ. 60 ຖົງໜຶ່ງມີສອງຫວາ? ຄູ່ໜຶ່ງ ເຂັມເງິນເຂັມຄຳເດ້. 20,000 ຕໍ່ຄູ່ໜຶ່ງ. ຕາຍນາງ ອັນນີ້ ເກີດຊາດນີ້ຊາດໜ້າກໍຈັ່ງໄດ້ຫຼາຍ ເຂັມເງິນເຂັມຄຳມັນຈະໄດ້ນີ້ ຈັກຫຼັກຈັກແຫຼມ. ຢ່າເວົ້າຈັ່ງຊັ້ນ. ນີ້ ເຮົາມີຫົວໃຈແລ້ວ. ແກ້ວມຸກດາ. ອັນຫົວໃຈຫຍັງ ອັນເຂັມເງິນເຂັມຄຳ ໃຫ້ຫຼັກໃຫ້ແຫຼມ. ຫຼັກແຫຼມ ເຮົາມີໃຈແລ້ວກໍຢ່າໄດ້ບໍ່? ເອີ ເຂົາຂາຍເປັນຄູ່. ເອີ ນີ້ນະ ນີ້ກໍ 10,000 ເປັນບໍ່? ນີ້ກໍເປັນຄູ່ ເງິນຄຳເລີຍ. ບໍ່ໃຫ້ເອົາເຂັມນີ້ນະ ເຂັມເງິນເຂັມຄຳນີ້ນະ. ເອົາ ແນວດີລະ ຈັກເອົາເພີນ ເພິ່ນຊື້ອັນອື່ນໝົດ ເຂົາກໍ ກ່ອນອື່ນໝົດເຂົາເອົາເຂັມເງິນເຂັມຄຳກ່ອນ ນາງເອີຍ. ອີນາງລົ້ມເລີຍ ຊິເຈົ້າຍັງໄປເກັບເງິນເກັບຄຳແມ່ນບໍ່? 20 ພັນ ແຄ່ຜົງມີກະແຖມຊະເດ້ ມີຄົນມາຊື້ນຳອີກ ໄດ້ຂາຍດີເດີເນາະ ດີ ຜົງເຈົ້າຄືງາມແທ້ບໍ່? ເຈົ້າຄືຊິຜູ້ງາມແທ້ ຄົນກໍຜູ້ງາມ ຜົງກໍຜູ້ງາມ ຫຼັກແຫຼມ ແລ້ວກໍງາມ ດອກບົວເງິນ ດອກບົວຄຳ ນີ້ອັນໃສ່ແຜ່ນອັນຂຽນຊື່ຫັ້ນ ແຜ່ນທອງຂຽນຊື່ ມັນຕ້ອງມີ ຂອງມັນຕ້ອງມີ ໂຄ້ງນີ້ເດ້ ໂກງນີ້ເດ້ ໂຊກລາບມັນເດ້ ຂ້ອຍໃສ່ແວ່ນຕາກ່ອນ ບໍ່ເຫັນ ບໍ່ເຫັນ ເຮົາຊິປ່ຽນເອົາກອງບໍ່ເນາະ? ກອງກັບອັນນີ້ເທົ່າກັນເນາະ ຕຸງນີ້ເນາະ ກອງນີ້ເຮັດແນວເລີກໍມັກມ່ວນວ່າ ມັກກິນເຫຼົ້າ ກອງນີ້ເທົ່າໃດ? ຕົກ ກອງ 30 ອັນນັ້ນມັນດັງໃດ ເອົາເກັບໄວ້ນີ້ ຫໍປະສາດລາດສະຫວ່າງນີ້ເທົ່າໃດ? 80 ຕົວນັ້ນລະງາມ ຕົວນີ້ເນາະ ສວຍ ແອບເຂົ້ານະແມ່ ແອບເຂົ້າ ກະດິ່ງໃສ່ເຮືອນນີ້ ມັນດັງ ໃຫ້ມັນດັງ ແອບເຂົ້າ 30 ກອງ 30 ພາເຂົ້າ 30 ເອົາ 90 ແລ້ວໄດ້ສາມອັນ ເຂັມເງິນເຂັມຄຳ ແຜ່ນເງິນແຜ່ນຄຳຂຽນຊື່ ເລືອກຮຽບຮ້ອຍແລ້ວ ອັນນີ້ຄູ່ໜຶ່ງ ຊອກຜູ້ໃສ່ ແລ້ວກະນີ້ເສື້ອທອງ ເບິ່ງແມ່ນ ແມ່ນ ແຜ່ນທອງຂຽນຊື່ ພັນຍັງ ແລ້ວກໍກະດິ່ງ ລາວຊິໃຫ້ເອົາໃຫ້ບໍ່? ບັກພັນ ແອບເຂົ້າກັບພາເຂົ້າ ພາເຂົ້າກັບແອບເຂົ້າ ແລ້ວກະເຂັມ ຂາດບໍ່ໄດ້ເລີຍເຂັມ ເກີດຊາດໜ້າສະຫຼາດຫຼັກແຫຼມ ຈະເບີແມ່ພັນເບີໄປກ່ອນ ເອົາໃຈໃຈເຮົາຫວາ ຂອບໃຈເດີ 240,000 ກໍໄດ້ບໍ່? 260,000 ຫຼື 250,000 ຫຼຸດໃຫ້ 10 ພັນຊະ ບໍ່ໄດ້ພີ່ເລີ ໃຫ້ ໃຫ້ ບໍ່ໄດ້ພີ່ເລີ ອັນຈະຊື້ ເພິ່ນຂາຍໃຫ້ຂ້ອຍລະບໍ່ໄດ້ພີ່ເລີຈັກເທື່ອ ໄດ້ຂອງ ແລ້ວ ອັນນັ້ນປ້ອນສິນເຈົ້າຊື້ແລ້ວ ຂອບຄຸນນະ ຂອບຄຸນຄ່ະ ຂອບຄຸນຄ່ະ ໄດ້ຂອງແລ້ວ ໄປພໍລະກຽດຊື້ ຊື້ ຄ່ະ ຂອບໃຈເດີ ຂອບໃຈເດີ ຂອບໃຈ ມາກ່ອນ ປ້າໂທ້ ແມ່ນແທ້ກໍ ບໍ່ໄດ້ຖອດກະແຈລົດ ສອງຖົງ ສອງຖົງ ຕອນນີ້ເຮົາກໍຊື້ຂອງມາເປັນທີ່ຮຽບຮ້ອຍແລ້ວ ນີ້ ກໍໄປຊື້ກັບເອື້ອຍ ຂອງເອື້ອຍກໍອີກຖົງໜຶ່ງ ຂອງນ້ອງກໍອີກຖົງໜຶ່ງ ຂອງນ້ອງນີ້ໝົດປະມານ 160,000 ສ່ວນຂອງເອື້ອຍນະໝົດ 100,000 ພໍດີນ້ອງໄດ້ຍິນມາວ່າ ເພິ່ນວ່າໃສ່ຫຼຽນນຳກະໄດ້ ຫຼຽນບາດຫັ້ນນະ ເຮົາມີຫຼຽນ ເຮົາໃສ່ ເຮົາປ່ອນໃສ່ນຳກະໄດ້ ນ້ອງກະມາຫາຫຼຽນຢູ່ເຮືອນ ນ້ອງກະຊິເອົາຫຼຽນໃສ່ນຳເດ້ ຫຼຽນ 10 ບາດ 5 ບາດ ບາດໜຶ່ງ ກະຄືຢູ່ລາວນີ້ບໍ່ມີເງິນຫຼຽນເນາະ ກະເອົາຫຼຽນໄທກໍໄດ້ເນາະ ເພິ່ນວ່າ ນີ້ ອັນນີ້ກໍຄືເປັນຫຼຽນໄທ ນີ້ ອັນນີ້ເປັນຫຼຽນທີ່ນ້ອງສະສົມໄວ້ ອາໄກ່ເອົາຫຼຽນທຸກຫຼຽນເລີຍບໍ່ ຫຼືວ່າເອົາຈັກຫຼຽນກໍໄດ້? ເອົາຫຼຽນດຽວຊິຈ້າ ຫຼຽນດຽວບໍ່ຈ້າ? ໜູເອົາສອງຫຼຽນເດີ 12 ນີ້ ເອົາສອງຫຼຽນເດີຈ້າ ເອົາຫຼຽນໃສ່ນຳກ່ອນເດີ. ມີລົດມາຫຼາຍຄັນເລີຍ ມື້ນີ້ມື້ສຸດທ້າຍແລ້ວ. ສາທຸ ມາອີກແລ້ວ ສັດທາແມ່ອອກຕອນແລກມື້ນີ້ເນາະ. ອັນນີ້ເປັນພາບບັນຍາກາດຕອນທີ່ເຮົາມາປ້ອນ B10 ນີ້ຄ່ະ ນີ້ ນີ້ກໍເປັນຄວາມເຊື່ອທີ່ຜູ້ເຖົ້າຜູ້ແກ່ໄດ້ເລົ່າສືບກັນມາວ່າ ການປ້ອນບີສິມພະ ຫຼື ການປ້ອນໃຈພະ ກໍເໝືອນທີ່ນ້ອງໄດ້ເລົ່າມາຕັ້ງແຕ່ຕອນຕົ້ນຄລິບວ່າ ຖ້າເຮົາມີເຂັມ ແລ້ວເອົາມາປ້ອນ ເກີດຊາດໜ້າມາ ເຮົາກໍຈະເປັນຄົນສະຫຼາດຫຼັກແຫຼມ. ຖ້າເຮົາແບບມີກະເປົາເງິນ ມີລົດ ເກີດຊາດໜ້າມາ ເຮົາກໍຈະມີແບບນັ້ນ. ອັນນີ້ເປັນຄວາມເຊື່ອໃນທ້ອງຖິ່ນຂອງນ້ອງ. ອັນນີ້ນ້ອງກໍໄປທຳບຸນຕາມທີ່ຜູ້ເຖົ້າຜູ້ແກ່ເພິ່ນແນະນຳ, ນ້ອງກໍທຳຕາມປະເພນີຂອງທາງບ້ານນ້ອງ. ຊຶ່ງນ້ອງກໍໄມ່ຮູ້ເໝືອນກັນວ່າ ທ້ອງຖິ່ນອື່ນຈະມີຄວາມເຊື່ອ ຫຼື ປະເພນີແບບນີ້ໄໝ? ເພາະວ່ານ້ອງກໍໄມ່ໄດ້ຊາບວ່າທີ່ອື່ນມີແບບນີ້ໄໝ? ນ້ອງກໍທຳຖ່າຍທອດປະເພນີທາງບ້ານນ້ອງ ເທົ່າທີ່ຜູ້ໃຫຍ່ເລົ່າໃຫ້ຟັງ. ພໍຕອນນີ້ເຮົາກໍລົງມາແລ້ວ. ທຸກຄົນຈະເຫັນວ່າມີຄົນໃສ່ຊຸດຂາວກັນເຍອະແຍະເລີຍ, ກໍຄືຄົນມາປະຕິບັດທຳ ແລ້ວກໍມີຄົນມາສວດມົນຮ່ວມດ້ວຍ. ຕົງນີ້ຈະເປັນສາລາຍົກສູງຂຶ້ນ ເປັນທີ່ທີ່ເຮົາຂຶ້ນໄປປ້ອນບີສິມພະ ຫຼືວ່າປ້ອນໃຈພະນັ້ນເອງ. ຂໍໃຫ້ທຸກຄົນໄດ້ບຸນດ້ວຍກັນນະຄະ. ບາຍບາຍ.